ພຸດທັດສະ ສຸໂຂ ປຸນຍັດສະ ອຸດຈະໂຍຕິ. ຂໍນອບນ້ອມແດ່ອົງສົມເດັດພະສຳມາສຳພຸດທະເຈົ້າ ຜູ້ໄກຈາກກິເລດ ຕັດສະຮູ້ຊອບໄດ້ໂດຍພະອົງເອງພະອົງນັ້ນ. ຂໍນອບນ້ອມຕໍ່ຫຼັກທຳຄຳສັ່ງຄຳສອນ. ຂໍນອບນ້ອມແດ່ພະສົງສາວົກຂອງພະຜູ້ມີພະພາກເຈົ້າ ຜູ້ປະຕິບັດດີປະຕິບັດຊອບພະອົງນັ້ນ. ຂໍໂອກາດຄະນະສົງໃນການເປັນອົງສະແດງພະທຳມະເທສະນາ ເນື່ອງວັນທຳມະສະວະນະ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ສັດທາສາທຸຊົນທຸກທ່ານ ນະ ສະຖານທີ່ແຫ່ງນີ້. ຂໍໃຫ້ຍາດໂຍມທຸກທ່ານໄດ້ວາງມືລົງ ໄດ້ຢູ່ໃນອາການກິລິຍາອັນສະຫງົບ ຖືວ່າເຮົາໄດ້ມາທຳບຸນ ໄດ້ມາຕັກບາດໃນວັນສຳຄັນທາງພະພຸດທະສາສະໜາ ເຮົາກໍໄດ້ມາຟັງເທດຟັງທຳ ມາສະມາທານສິນ ມາຮັບສິນ ນຳໄປປະພຶດ ນຳໄປປະຕິບັດ ເພື່ອໃຫ້ເກີດບຸນ ເກີດກຸສົນ ເກີດປະໂຫຍດສູງສຸດ. ເຮົາກໍຄວນທຳສະມາທິຢູ່ໃນອາການກິລິຍາອັນສະຫງົບ ເພື່ອນ້ອມນຳຫຼັກທຳຄຳສັ່ງສອນຂອງອົງສົມເດັດພະສຳມາສຳພຸດທະເຈົ້າ ນຳໄປໃຊ້. ຢ່າງເຮົາມາທຳວັດໃນມື້ນີ້ ຫຼາຍໆທ່ານກໍຄົງຊິຊາບ ມື້ນີ້ກໍຄືເປັນມື້ສຳຄັນໃນທາງພະພຸດທະສາສະໜາ. ຜູ້ລາງຄົນກໍວ່າມື້ເຂົ້າພັນສາ ຜູ້ລາງຄົນກໍວ່າວັນອາສາລະຫະບູຊາ ຜູ້ລາງຄົນກໍຮູ້ວ່າມື້ນີ້ເປັນມື້ຫຍັງ ມີຄວາມສຳຄັນຈັ່ງໃດ ຜູ້ລາງຄົນກໍບໍ່ຮູ້ ກໍຊິໄດ້ຮັບຮູ້ຮັບຊາບ ຜູ້ລາງຄົນກໍມາຊື່ໆ ບໍ່ໄດ້ໃສ່ໃຈວ່າມີຄວາມສຳຄັນຈັ່ງໃດ. ມື້ນີ້ກໍຄືເປັນມື້ທີ່ພະພຸດທະເຈົ້າຊົງສະແດງທຳ ຊົງປະຖົມມະເທສະນາກັນແລກ ກໍຄືທຳມະຈັກ ແລ້ວກໍເປັນມື້ສຳຄັນທີ່ວ່າເປັນມື້ເກີດຂອງພະລັດຕະນະໄຕທັງສາມ. ລັດຕະນະກໍແປວ່າສາມ ທັງສາມມີຫຍັງແດ່ ກໍຄືໄດ້ເປັນມື້ກຳເນີດຂອງພະພຸດ ພະທຳ ແລະ ພະສົງ. ເປັນຫຍັງຈັ່ງວ່າເກີດເປັນມື້ພະພຸດ ພະທຳ ແລະ ພະສົງ ກໍຄືເປັນມື້ທີ່ພະພຸດທະເຈົ້າເພິ່ນໄດ້ສະແດງທຳ ໄດ້ໃຫ້ຂໍ້ທຳ ສະແດງອະລິຍະສັດສີ່ ກໍຄືທຸກ ນິໂລດ ທຸກ ນິໂລດ ທຸກ ສະມຸໄທ ນິໂລດ ແລ້ວກໍມັກ ສີ່ຢ່າງທີ່ພະພຸດທະເຈົ້າເພິ່ນໄດ້ຕັດໄດ້ສະແດງ. ມື້ນີ້ໝູ່ເຮົາກໍໄດ້ມາ